ཁྱོད་ཚོ་ད་ངེད་ཀྱི་བུ་མོ་ཚ་མོ་འདི་ཐུ་གི་ཐུ་རེ་བྱེད་ཀྱི་ན་ཐུ་ཡི་དགུང་ངོ་ནས་ན་ཐུ་གི་ལྕགས་ཡི་བེ་ནང་ཁེ་ན་ལྕགས་གི། གསེར་རི་ཚུ་རི་གླང་ང་ཟེར་གི། ད་འདི་གི་འཛུམ་སུ་སུ་བྱེད་ཀྱི་ན་མགོ་ད་སྐྱ་རྒྱ་ལྕང་ལོ་མ་འདྲ་གི། མྱི་ཆ་རེ་སྐད་ཅིག་བཤད་ནི་འདྲ་གི། ཁྱི་སྟོང་སུ་སྐད་ཅིག་སྒྲིག་ནི་འདྲ་གི། ཞུན་ཧྭ་བོད་ཁུལ་གྱི་གཉེན་སྒྲིག་སྲོལ་དེ་ཆེ་ཕྱོགས་ནས་བཤད་ན་མདོ་ཁམས་སྤྱིའི་གཉེན་སྒྲིག་སྲོལ་དང་མཐུན་ཞིང་། ཆུང་ཕྱོགས་ནས་བཤད་ན་ས་གནས་རང་གི་ཁྱད་ཆོས་མི་ཉུང་བ་ཞིག་ཀྱང་འདུས་ཡོད། ཐེངས་འདིར་ང་ཚོས་ཞུན་ཧྭ་བོད་ཁུལ་ལས་ཀན་རང་བིས་མདོ་ས་ཁུལ་གྱི་གཉེན་སྒྲིག་གི་གོ་རིམ་གཙོར་བྱས་ཏེ་བརྙན་ཕབ་བྱས་ཡོད་པས། གཤམ་ནས་དེའི་སྐོར་རགས་ཙམ་བཤད་པར་བྱ། དེ་ཡང་གཉེན་སྒྲིག་སྐབས། ཐོག་མར་གཉེན་ཡ་ཕན་ཚུན་ལ་རྒྱུས་ལོན་གསལ་བོ་བྱེད་དགོས་པ་ཡིན་ཏེ། ཕོ་གསར་ཚང་ལྟ་བུ་ལ་མཚོན་ན། རང་གི་བུ་དང་མོས་མཐུན་བྱུང་བའི་བུ་མོ་དེས་ལོ་རེའི་བར་སྐལ་འདེབས་པ་དང་། ལག་ལས་ཀ་དང་ཡག་མོ་སྒོ། ཁྱིམ་ཚང་དེ་མི་བཅུད་བཟང་མིན། བུ་མོ་དེའི་ཁ་ལས་དགེ་མིན་བཅས་ལ་བརྟག་རྗེས་ད་གཟོད་གཉེན་སློང་བའི་འགོ་རྩོམ་པ་ཡིན། དེ་ལ་ཐོག་མར་ཁྱིམ་ཚང་ནང་ཁུལ་ནས་གྲོས་བྱས་ཏེ། བུ་མོ་གང་ཞིག་མནའ་མར་སློང་རྒྱུ་ཐག་བཅད་རྗེས། ཕྱོགས་གཉིས་ཀས་བློ་གཏད་ཆོག་པ་དང་། གཞུང་དྲང་ཞིང་འཇོན་ཐང་ལྡན་པ། སྨྲ་མཁས་ཤིང་འཆར་སྒོ་མྱུར་བའི་རྒན་པ་བསམ་ཤེས་ཤིག་བར་བ་རུ་མངགས་པ་ཡིན་ལ། བར་བས་ཆང་ཕང་ཁ་བཏགས་དང་བཅས་ཏེ་གཉེན་པོ་ཚང་ལ་བུ་མོ་སློང་དུ་འགྲོ་བ་ཡིན། དེ་ཡིན་དང་ན་ད་དེ་དེ་རིང་ཚོ་ཉི་མ་བཟང་བོ་སྐར་མ་བཟང་བོ་འདིའི་སྟེང་དེ། གཉེན་སྒྲིག་གི་གྲངས་ཤིག་གི་ད་བུ་ཟིག་ཡོད་དང་ས་ན་མནའ་མ་ཟིག་བཙལ་དགོ་ནོ། ད་བུ་མོ་ཟིག་ཡོད་དང་ས་ན་གཉེན་འཇོག་དགོ་ནོ་གི་ལ་ཀ་གི། ཨོ་ད་ང་གཉེན་པོ་ཚང་ཚོ་ཡིན་ནི་ཚང་མས་ད་རྡོ་ཡི་དུ་ཀ་སྟོང་གི་ནང་གི་ངའི་ཉིན་ག་གཉིས་ཀི་གཅིག་བཙལ་ནས་ཟིག་ངའི་ནུ་མོ་སེང་གེ་གཅིག་བཙལ་ཡི། ཨོ་ད་འདི་ཉིན་པའི་སྐར་མ་བཟང་གི་གསེར་གི་ཐོ་བ་འཇུ་ན། ཨོ་ད་འདི་ཧ་ཧ་ཀི་ཟིག་ང་དགྲ་ལ་ཁོ་གི་སྟག་ཤ་ར་ཟིག་ང་དཔའ་རྩལ་རྒྱས་གི། འདིའི་སྟེང་འདི་རེད་མ་ཧྲ་མོ་ཟིག་ང་མཐའ་ལ་འཁོར་གི་ཟིག་སྟེང་འདི་རེད་ད། ཨོ་ད་ངས་ང་འདྲ་འདྲ་བོ་ཁ་འཕྲོ་མངགས་ནས། ད་ང་ནམ་ལངས་གི་དང་བོ་ཡིན་རེད། ད་ཉི་ཤར་གི་རྩེ་མོ་ཡིན་རེད། ད་ངས་ཆང་ཕང་ཁ་བཏགས་ལག་ག་བཟུང་རེད། ད་ཨ་ཞང་ཚང་གི་གསེར་གྱི་ཡ་ལྗང་མགོ་ཁུར་རེད། དངུལ་གི་མ་ལྕགས་རྡོག་ཁེ་ན་ནས་ངས་དུང་གི་ཡག་ཤི་ཐད་ཀི་ཤི་རེད། ང་སྒོ་ཀའི་བུ་རེད། སྒོ་ཀའི་བཙོག་ཡིན། ཨོ་ད་ཨ་ཞང་ཚང་གི་གཉེན་ན་ད་འདི་ཐོག་འདི་ང་ཉིན་པའི་ཇག་པ་ཚང་གི་ཧང་གི་མདའ་ཡིན་ཟེར་ནོ་ང་ངི་ཕ། གལ་ཏེ་ཨ་ཞང་ཚང་གིས་རང་གི་བུ་མོ་སྟེར་འདོད་མེད་ཚེ། ཆང་ཕང་ཁ་བཏགས་ལ་གནས་ཚང་མི་གཏོང་བར་ཕྱིར་རྫོགས་པ་ཡིན་ལ། དེ་ནི་རང་གི་བུ་མོ་ཁྱིམ་ཚང་དེ་ལ་སྟེར་འདོད་མེད་པའི་རྟགས་ཤིག་ཡིན། དེ་ལས་ལྡོག་སྟེ། ཐོག་མར་བསྐྱལ་བའི་ཆང་ཕང་ལ་གནས་ཚང་བཏང་བ་ཡིན་ན། དེ་ནི་བུ་མོ་སྟེར་འདོད་ཡོད་པའི་མཚོན་རྟགས་ཡིན་པས། བར་བ་བསྟུད་མར་ཐེངས་འགར་ཨ་ཞང་ཚང་ལ་བུ་མོ་སྟེར་མིན་གྱི་ཚིག་ལེན་དུ་འགྲོ་བ་ཡིན། ཨ་ཞང་ཚང་གིས་རང་གི་བུ་མོ་ཁྱིམ་དེར་གནས་ལ་སྟེར་རྒྱུའི་འཐད་པ་བྱུང་བ་ཡིན་ན། ཕྱོགས་གཉིས་ཀས་གྲོས་ཁ་གཅིག་ལ་བཞག་སྟེ། ཉིན་བཟང་སྐར་བཟང་ཞིག་བདམས་ཏེ་ཚིག་ཆང་འཐུང་བ་ཡིན། ཚིག་ཆང་འཐུང་བ་ནི། ཕྱོགས་གཅིག་ནས་བུ་མོ་སྟེར་རྒྱུ་ཡིན་པར་འཐད་པ་བྱུང་བའི་ཚིག་སྟེར་བ་དང་། ཕྱོགས་གཞན་ཞིག་ནས་རྒྱུ་ནམ་འདེབས་རྒྱུ་དང་། རྒྱུ་རིན་ག་ཚོད་ལེན་རྒྱུ། སྟོན་མོ་ནམ་བྱེད་རྒྱུ་དང་། སྟོན་མོའི་རྒྱ་ཆེ་ཆུང་། ད་རུང་གྲ་སྒྲིག་གཞན་དག་གི་སྐོར་ལ་གྲོས་ལེགས་པོར་བྱེད་པ་ཡིན། གཞན་ཡང་བུ་མོ་གནས་ལ་བསྐྱལ་བའི་ཉིན་གཉིས་ཙམ་གྱི་ཡར་སྔོན་དུ། ཁྱིམ་དེའི་སྡེ་བའི་ནང་གི་སྐྲ་ལས་མཁན་གྱི་མ་བྱན་རེ་གཉིས་གྲོགས་སུ་བསྟེན་ཏེ། བག་གསར་གྱི་མགོ་ལས་པ་དང་། ཆ་མོ་དང་དུང་དཀར་སོགས་ཀྱི་འདོགས་ཆ་ཁ་ཚང་བར་འདོགས་ལ། ལྷས་པའི་ནང་དུ་གོ་རེ་དང་སིལ་ཏོག་སོགས་ཀྱི་ཁ་ར་ཕུན་སུམ་ཚོགས་པར་བརྩིགས་ཏེ། བུ་མོ་གནས་ལ་རྫོང་བར་གྲ་སྒྲིག་གྱ་ནོམ་པ་ཞིག་བྱེད་པ་ཡིན། རྒྱུད་འདེད་པའི་ཉིན་ལ་སླེབས་པ་ན། གཉེན་ཚང་གི་བར་བ་དང་མག་པ། མག་རོགས། ད་རུང་གང་བཟང་གི་གླུ་བ་རེ་གཉིས་བཅས་ཏེ་རྒྱུད་འདེད་དུ་འོང་བ་དང་། ཉིན་དེར་གཙོ་བོ་བུད་མེད་རྒྱུ་རིན་ཁྱེར་ཡོང་བ་ཡིན་ལ། འགའ་རེས་དགོང་མོ་དེར་བུ་མོ་གནས་ལ་བསྐྱལ་བ་ཡང་ཡོད། དེ་བས་ཨ་ཞང་ཚང་གིས་རྒྱུ་ཆང་འཐུང་བར་གྲ་སྒྲིག་བྱེད་པ་དེ། རྒྱུད་འདེད་མཁན་ཡོང་མ་ཐག་རང་གི་ཉེ་ཚན་ནང་ཁུལ་གྱི་ཕ་དང་ཨ་ཁུ་རྣམས་དང་། སྡེ་བའི་ནང་གི་གསར་བུ་ཡོད་ཚད་བོས་ཏེ། གཉེན་པོ་ཚང་གི་རྒྱུ་ཆང་ལ་ཁྱེར་ཡོང་ཡོད་པའི་ཆང་དམ་གྱི་ཁ་ཕྱེ་ཞིང་། གནས་ལ་བསྐྱལ་རྒྱུའི་བུ་མོ་དེ་རྒྱུ་ཆང་ཚང་མས་ཆབས་ཅིག་ཏུ་འཐུང་བར་བྱེད་ཅིང་། གླུ་གར་རྩེད་མོས་དུས་འདའ་བར་བྱེད་པ་ཡིན། ཁྱིམ་ཚང་གང་བོས་རང་རང་གི་ས་ན་བྲེལ་འཚུབ་ངང་གྲ་སྒྲིག་གི་ལས་སྣ་ཚོགས་བྱེད་ཀྱིན་ཡོད་དེ། སྒོ་ཕྱི་ནང་ཀུན་ལ་གཙང་སྦྲ་ལེགས་པོ་བྱེད་པ་དང་། ཁང་བའི་ནང་ལ་གདན་ཆ་འདིང་བ་དང་ཅོག་ཙེ་འཇོག་པ། ཀ་ར་སིལ་ཏོག་སོགས་ཀྱི་སྡེར་ཁ་སྒྲིག་པ་བཅས་གྲ་སྒྲིག་ཡོངས་སུ་ཚང་བར་བྱེད་པ་ཡིན། ནང་གི་ཁུ་ཟིག་ཆགས་ལ། ཉིན་དེའི་ཕྱི་དྲོ་ཉི་མ་འཇའ་ལ་ཁད་ཀྱི་དུས་སུ། དམག་ཟུར་དང་དམག་རོགས། བར་བ་འཁོར་དང་བཅས་པ། ཨ་ཞང་ཚང་ལ་མག་པའི་མནའ་འཇོག་འཐེན་པར་འོང་བ་ཡིན། དགོང་མོ་དེར་བག་ཟུར་གྱི་ཁ་ཡ་ན་ཚ་ཚོ་ཨ་ཞང་ཚང་ལ་དམག་ཟུར་གྱི་མནའ་འཇོག་འཐེན་དུ་ཡོང་ཞིང་། དམག་ཟུར་དེ་སྡུག་ལ་གཏོད་གང་ཐུབ་བྱེད་པ་ཡིན། དེ་བས་མྱི་རྣམས་ཀྱིས་ཉིན་དེའི་དགོང་མོ་ལ་མག་པ་ཡི་མནའ་འཇོག་འཐེན་པའི་དགོང་མོ་ཞེས་བརྗོད། ཆེས་ཉམས་མཚར་ཞིང་ཟང་ཟིང་ཆེ་བ་ནི་དམག་གསར་གྱི་རྣ་འཇོག་འཐེན་པ་དེ་ཡིན། ས་ཆ་འདི་ལ་དཔེ་ཞིག་ཡོད་དེ། དམག་དཔེ་རྣ་འཇོག་དགུ་འཐེན་ཞེས། དམག་དཔེ་རྣ་འཇོག་ཐེངས་དགུ་ལ་འཐེན་པའི་སྲོལ་ཡོད་པས། མ་ཧྲ་རྣམས་མཚམས་མཚམས་སུ་དམག་དཔེ་རྣ་འཇོག་འཐེན་པར་རྒྱུག་པ་དང་། སྡེ་བའི་ནང་གི་ཕོ་གསར་རྣམས་དམག་གསར་གྱི་ཕྱོགས་ནས་ལངས་ཏེ། མ་ཧྲི་དེ་ཚོ་འགོག་གང་ཐུབ་བྱེད་པ་ཡིན། དེ་མིན་དམག་རོགས་དེ་ཡང་ངེས་པར་གླུ་ལེན་གར་རྩེད་ལ་བྱང་ཆ་ཡོད་པ་ཞིག་ཡིན་དགོས་ཏེ། ཁོས་སྙན་མོ་ངག་གི་དབྱངས་ལྟར་དྲངས་ཏེ་གླུ་རེ་བླངས་ཚེ། མ་ཧྲི་ཚོས་རེ་ཞིག་དམག་གསར་གྱི་རྣ་འཇོག་མི་འཐེན་པར་མཚམས་འཇོག་པ་དང་། བར་བས་སྔ་གཞུག་བྱས་ཏེ་མ་ཧྲི་ཚོ་ལ་དངུལ་དོང་ཙེ་རེ་བྱིན་ནས་གནང་བ་བྱས་ན་ད་གཟོད་མ་ཧྲི་ཚོས་ཁོ་ཚོ་གུ་ཡངས་སུ་གཏོང་བ་ཡིན། དགོང་མོ་དེའི་གླུ་ལེན་གར་རྩེད་དང་རྣ་འཇོག་འཐེན་པའི་བྱེད་སྒོ་མཇུག་རྫོགས་རྗེས། དམག་པ་འཁོར་དང་བཅས་པ་ཕྱིར་རང་ཁྱིམ་དུ་ལོག་སྟེ། ཕྱི་ཉིན་བག་གསར་བསུ་བ་དང་སྟོན་མོ་བྱེད་རྒྱུར་གྲ་སྒྲིག་བྱེད་པ་ཡིན། ཕྱི་ཉིན་སྔ་མོའི་སྐྱ་རེངས་དང་འགྲོགས་ཏེ། ཨ་ཞང་ཚང་གི་བཟའ་ཚང་གང་བོ་ཡར་ལངས་ཤིང་། བག་གསར་ལ་གོས་གོན་པ་དང་འདོགས་ཆ་འདོགས་པ་དང་། ཁྱིམ་དེའི་ཨ་མཆོད་ཡང་སྔ་མོ་ནས་ཕེབས་ཏེ། ཚ་ཐབ་སྟེང་ན་གཡང་འབོད་བྱེད་བཞིན་ཡོད། གཡང་འབོད་བྱེད་པ་འདི་ནི། ཁྱིམ་དེའི་གཡང་ཐམས་ཅད་བུ་མོས་ཁྱེར་འགྲོ་ཟེར་ནས། གཡང་ཐམས་ཅད་ཕྱིར་རང་ཁྱིམ་དུ་འགུག་པ་ཡིན་པར་བཤད། གཡང་འབོད་བྱས་ཚར་རྗེས། ཁ་དཔེ་ལ། མི་དགའ་དགའ་མདོག་བྱེད་པ་དེ་ཕོ་གསར་དམག་ལ་འགྲོ་བའི་རྟགས། མི་སྡུག་སྡུག་མདོག་བྱེད་པ་དེ་མོ་གསར་གནས་ལ་འགྲོ་བའི་རྟགས་ཞེས་པ་ལྟར། བུ་མོས་རང་གི་ཕ་མ་གཉིས་གཙོར་བྱས་མཆོད་ཁང་དང་ཁྱིམ་གྱི་སྒོ་ཕྱི་ནང་ལ་ཕྱག་འཚལ་ཞིང་། མིག་ནས་མཆི་མ་བཏོན་ཞིང་ངུ་སྐད་བྱུང་བཞིན་ཕྱིར་བཀྱེད་ཀྱིས། འབྲུ་རིགས་སྣ་ལྔའི་མཆོད་ཁ་འཕེན་ཞོར་སྒོ་ཕྱི་ལ་འབུད་པ་དང་། བག་རོགས་དང་ཁ་ཡ་ན་ཛ་ཚོས་གཡས་ནས་བསྐོར་ཏེ། བག་གསར་གནས་ཚང་གི་ཕྱོགས་སུ་བསྐྱལ་འགྲོ་བ་ཡིན། གཉེན་པོ་ཚང་ཡང་བག་གསར་གྱི་སྔུན་བསུ་བར་སྔ་མོ་ནས་གཏན་འཁེལ་བྱས་ཡོད་པའི་གནས་དེ་རུ་ཐོན་ཞིང་། བག་གསར་བསུ་བར་གཉེན་པོ་ཚང་ནས་གླུ་ལེན་གར་རྩེད་ལ་དགའ་བའི་མ་ཧྲི་སྐོར་ཞིག་དང་གསར་བུ་སྐོར་ཞིག་སྔུན་ལ་བུད་དེ། བག་གསར་བག་རོགས་དང་བཅས་པའི་སྔུན་བསུས་ཏེ་ལམ་ཆང་འཛིན་པ་ཡིན། ལམ་ཆང་འཛིན་པ་འདི་ལ་ས་ཆ་འདིའི་ གྲི་སྐོ་ཁྱེར་བ་ཞེས་འབོད་ཅིང་། སྔོན་ཆད་ཡིན་ན། ཨ་ཞང་ཚང་ནས་གཉེན་པོའི་ཚང་བར་གྲི་སྐོ་ཐེངས་108བཟུང་ནས་བསུ་བ་ཅུང་གཟབ་རྒྱས་ཤིག་བྱེད་དགོས་པར་བཤད་མོད། ཡིན་ཡང་དུས་ད་ལྟ། དེ་དག་རེ་རེ་བཞིན་ཉམས་དམས་སུ་སོང་སྟེ། གྲི་སྐོ་འཛིན་པའི་སྲོལ་འདི་ཡང་སྟབས་ཇེ་བདེ་དང་ཚེགས་ཇེ་ཡང་དུ་བཏང་ནས་དེ་འདྲ་མང་བོ་ཞིག་མི་འཛིན། བག་གསར་སྐྱེས་མ་རྣམས་གཏན་འཁེལ་གྱི་གནས་དེར་ཐོན་རྗེས། བག་གསར་གཉེན་ཚང་ལ་སྤྲོད་པའི་བྱེད་སྒོ་སྤེལ་བ་ཡིན་ཏེ། དེ་ཡང་ཐོག་མར་གཉེན་པོ་ཚང་ནས་མྱི་མངགས་ཏེ། གོ་རེ་ཁ་ཏའི་སྟེང་ལ་ཆང་ཕང་ཁ་བཏགས་དང་བཅས་ཏེ་ལམ་ཆང་མགོ་མ་འཛིན་ཞིང་། བག་གསར་འཁོར་དང་བཅས་པར་འཚམས་འདྲི་ཞུ་བ་དང་ཆབས་ཅིག་བག་མ་གནས་ཚང་ལ་སྤྲོད་པའི་རེ་བ་འདོན་པ་ཡིན། ཡིན་ཡང་བག་གསར་ཕྱོགས་ཀྱི་ཨ་ནེ་ཚོས་བག་མ་རིམ་པར་གནས་ཚང་ལ་སྤྲོད་འདོད་མེད་པའི་རྣམ་འགྱུར་བསྟན་ཞིང་། གཉེན་ཡ་ཚང་ལ་གླུ་ལེན་གར་རྩེད་བྱེད་དུ་འཇུག་པ་ཡིན། འདི་ཡང་ཡང་བཟོ་གཅིག་གི་ངེ་ལ་ཟིག་ལོ་ལེན་དགོན་པ་ལ་ཡང་ལ་མོ་ལ་ཡང་ཡེ་ལེ། ཁྱོད་ཚིག་ད་ངེད་ཀྱི་ཨ་ཞང་བཟང་ར་ཁྱེད་ཀྱི་གཉེན་བཟང་གཉིས་ཀ་ལོ་གོང་མ་ཁ་ཐུག་ཚིག་རྫ་བའི་མ་ཅི་ཚིག་ཅི་དོག་གོ་ཡང་རྩ་ཟིག་དྲག་ར་ཤི་ཁ་རྩི་དེ་ཚིག་བ་བ་ནན་ཇི་ཚིག་དེ་ཚིག་རྒྱུ་ཕུ་རུང་ནང་གི་ཡི་དེ་ཚིག་མ་ཧྲི་མོ་ནན་ཇི་སི་དེ་ཚིག་གཉེན་ཀ་དེ་ར་ཞིག་དེ་ཡི་ཚིག་ཧ་ལི་ཀ་རུ་གཏོང་ཡི་ཧ་ལེ་རི་འདྲ་ཟིག་དགུང་ང་སི་ཁུ་མ་ལེ་མུ་ཁུ་ཆུང་ཡི། ཆུང་ངུ་མོ་འདྲ་ཟིག་ཞིང་ང་གོང་གི་རང་ལས་རིན་ཆེན་སེ་ཡིན་སེ་སི་རུ་འདྲ་ཟིག་སྟག་མོ་ས་ལ་ཟིག་ཅིག་རི་སི་ཀ་ཟིག། ཁྱོད་ཚིག་ད་ངེད་ཀྱི་བུ་མོ་ཚ་མོ་འདི་ཐུག་གི་ཐུག་རེ་བྱེད་ཀྱི་ན་ཐུག་ཡི་དགུང་ངོ་ནས་ན་ཐུག་གི་ལྕགས་ཡི་བའི་ནང་ཁེ་ན་ལྕགས་གི། གསེར་རི་ཚུ་རི་གླང་ང་གསེར་གི། ད་འདི་གི་འཛུམ་སུ་སུ་བྱེད་ཀྱི་ན་མགོ་ད་སྐྱ་རྒྱ་ལྕང་ལུ་མ་འདྲ་གི། སྙིང་ཆ་རི་སྐེ་ཅི་བྱེད་ནི་འདྲ་གི། ཁྱི་སྟོང་སུ་སྐེ་རྒྱུ་སྒྲིག་ནི་འདྲ་གི། གཟུགས་སྐྱིད་ལི་འདམ་མོ་བདེ་བ་འདྲ་གི། སྐེ་ཉིན་ཁེ་ཁེ་ཡུ་ལྕགས་ནི་འདྲ་གི། ད་འདི་གི་འཛུམ་སུ་འདི་གི་རིན་ཐང་སུ་བྱེད་ཀྱི་ན། མགོ་ནོ་བ་ཡི་ག་གཏོང་རྒྱ་གོ་གི། མྱི་ཆ་རི་ཡི་ག་སྐེ་རྒྱ་གོ་གི། བཀྲ་ཤིས་གཡང་ཅུང་ཕུ་དབང་གོ་གི། བཀྲ་ཤིས་སྐྱིད་ལྡན་མདོ་དབང་གོ་གི། བཀྲ་ཤིས་ལི་མ་སྐག་དབང་གོ་གི། དུ་འདྲ་ཟིག་ར་གང་ན་ནང་ར། ཁྱེད་ཀྱི་གསེར་གི་གྲི་ཁ་དེ་རི་ཤི་ན་ངེད་ཀྱི་ཨ་ར་ཧ་ཀི་དགའ་གི། ཁྱེད་ཀྱི་དངུལ་གི་རྒྱ་ཁ་ཧྲང་ཡི་ཤི་ན་ངེད་ཀྱི་མ་ར་ཧྲི་མོ་དགའ་གི། ཁྱེད་ཀྱི་རྒྱ་རང་ར་ཅི་ཀོ་གི་ཤི་ན་ངེད་ཀྱི་མྱིང་ཅུང་ར་ཧྲང་ཅུང་ཟིག་ཅིག་རི་དགའ་གི། ཁྱོད་ཚིག་ད་དེ་རིང་གི་ཉི་མ་བཟང་སྐར་མ་བཟང་། བཀྲ་ཤིས་དོན་འགྲུབ་ཕུན་སུམ་ཚོགས་པའི་ཉི་མ་འདི། ངེད་ཀྱི་བུ་མོ་ཚ་མོ་འདི་ཁྱེད་ཀྱི་ཁ་རྩ་ཧེ་ལེ་དགུ་རྩ་ནས་ནས་ཡེ་ཤི་རི་སང་གི་དོན་རྩ་ནས་ནས། གསེར་གི་ཡ་ཅང་མགོ་ཁུ་རེ་དངུལ་གི་མ་ཅོ་རྡོ་ཁུ་ནས་ནས། གསེར་གི་དགུན་རྒྱལ་གཉིས་ཀ་ཡི་ཡོང་གི་ཅི་རེ། སྒོ་དེ་གི་ཅི་ཡི་བ་ས་སི་ཟོ་ཅིག་རེ་ཤི་ཟ་ཟིག། ཁྱོད་ཙིག་ད་ཁྱེད་ཀི་རྟ་ར་གོང་མ་དེ་རྟ་ཀི་རུ་འཛོམས་པའི་བཀྲ་ཤིས་ཤོག། ཁྱེད་ཀི་མཛོ་ར་བལ་མ་དེ་མཛོ་ཆུང་ཀ་འཛོམས་པའི་བཀྲ་ཤིས་ཤོག། ཁྱེད་ཀི་ལུག་ར་ཞུ་མ་དེ་ལུག་ཚེ་རིང་འཛོམས་པའི་བཀྲ་ཤིས་ཤོག། ཁྱེད་ཀི་གཡང་ཁང་མི་ཤོ་དེ་སེ་བོང་ཀ་འཛོམས་པའི་བཀྲ་ཤིས་ཤོག། ཁྱེད་ཀི་ཇ་བཟང་ཁུ་གི་དེ་ཇ་ཞུ་མ་འཛོམས་པའི་བཀྲ་ཤིས་ཤོག། ཁྱེད་ཀི་ཐ་ལ་གཡང་མོ་དེ་མ་ཧྲི་མོ་འཛོམས་པའི་བཀྲ་ཤིས་ཤོག། ཁྱེད་ཀི་གོ་ཀ་སི་ཟི་དེ་བུ་ཚུ་བཞིན་འཛོམས་པའི་བཀྲ་ཤིས་ཤོག། ད་ཆ་ནང་མོ་ཞིག་གི་ད་ཙོ་རུ་ག་ཤེ་ར་ཅན་གི་བུ་སུན་སོ་འདྲེ། མཇུག་མཐར་བག་མ་སྤྲོད་པའི་དུས་ལ་ཐོན་པ་ན། ཐོག་མར་བག་མ་བསྐྱལ་ནས་ཡོང་མཁན་གྱི་ཨ་ནེ་ཚོའི་ནང་ནས། སྐད་ངག་བདེ་བའི་མ་ཧྲི་གཉིས་ཀྱིས་ཕྲག་སྟེང་ནས་ཁ་བཏགས་ཤིག་བསྣར་ཏེ་བཀྲ་ཤིས་འཇོག་པ་ཡིན། སྐབས་འདིར་ཐོན་པ་ན། བག་གསར་གཉེན་ཚང་གི་བག་གསར་རྣམས་ལ་སྤྲོད་པའི་གོ་རིམ་ཡོངས་སུ་མཇུག་རྫོགས་པ་ཡིན། ཧྲ་མོ་རེད། ཧྲ་མོ་རེད། ད་ཁྱེད་ཁ་བཏགས་གི་ཐད་ལ་ད་ཁྱོད། ཤོད་ཀྱི་མ་རེད། གཉེན་ཚང་ལ་མཚོན་ན། ཉིན་འདི་ནི་བུ་ལ་མནའ་མ་ལེན་པའི་བཀྲ་ཤིས་པའི་ཉིན་མོ་ཡིན་པས། སྔ་མོ་ནས་གཉེན་སྟོན་རྒྱ་ཆེན་ཞིག་བྱེད་པར་གྲ་སྒྲིག་ལེགས་པོར་བྱས་ཡོད། དེ་བས་གཉེན་ཚང་གི་སྒོ་ཕྱི་ནང་ཀུན་ཏུ་ཤ་ཉེ་རིང་དང་། སྡེ་བའི་ནང་གི་རོགས་བྱེད་པར་ཡོང་མཁན་རྣམས་ཀྱིས་བྲེལ་འཚུབ་ཀྱིས་གྲ་སྒྲིག་གི་ལས་སྣ་ཚོགས་སྤེལ་བཞིན་ཡོད། དེ་ལས་གཞན་སྔགས་པ་གཉིས་གདན་དྲངས་ཏེ་གཡང་འབོད་བྱེད་ཀྱིན་ཡོད། བག་གསར་དེ་གཉེན་ཚང་གི་ཁྱིམ་གྱི་སྒོ་ཁར་ཐོན་རྗེས། གཉེན་ཚང་གི་ཁྱིམ་བདག་མའམ་ཡང་ན་མ་ཧྲི་ཞིག་གིས་མནའ་མའི་ལག་ཏུ་འོ་མ་དཀར་ཡོལ་འབྲུག་མ་གང་འཇོག་པ་ཡིན། ཡང་ས་ཆ་ལ་ལས་འབྲུ་རིགས་སྣ་ལྔས་གང་བའི་དཀར་ཡོལ་ལག་ཏུ་འཇོག་པ་ཡང་ཡོད། མནའ་མས་ལག་གི་དཀར་ཡོལ་འབྲུག་མ་ལས་འོ་མའི་ཁྱོ་ཁ་འཕེན་ཞོར་དུ་རིམ་གྱིས་ཁྱིམ་ལ་འཛུལ་བ་ཡིན། དེ་ཡང་བག་གསར་ཐད་ཀར་དུ་མུ་ཁང་གི་ནང་དུ་སོང་སྟེ། ཐབ་ཁུང་ནང་དང་ཐབ་ཀའི་རྩ་ལ་འོ་མའི་ཆོ་ག་འཕེན་པ་དང་། ཐབ་ཀ་དང་གྲལ་མགོ་ལ་འཁོར་ཏེ་ཕྱག་གསུམ་འཚལ་བ་ཡིན། འདི་ནི་བག་གསར་ཏེ། དུས་དེ་རིང་ནས་བཟུང་། ཁྱིམ་འདིའི་ཐབ་ཀའི་བདག་མོའམ་ཁྱིམ་བདག་མར་གྱུར་པའི་རྟགས་སུ་བྱེད། བྱེད་སྒོ་འདི་དག་སྤེལ་ཚར་རྗེས་ད་གཟོད། བག་གསར་བག་རོགས་གཉིས་ཁྱིམ་དེའི་ཁང་མིག་ཆུང་ཆུང་ཞིག་ཏུ་བསུས་ཏེ། ཟས་རིགས་སྣ་ཚོགས་ཀྱི་སྣེ་ལེན་ལེགས་པོར་བྱེད་པ་ཡིན། འདི་ལ་མནའ་མ་སྒོ་འོག་ཏུ་འཛུལ་བ་ཞེས་ཀྱང་འབོད། ཨ་ཞང་རྣམས་ཀྱིས་བུ་མོའི་རྫོང་སྐེད་དུ་ཁྱེར་ཡོང་བའི་གོན་པ་རྣམས་ཕྲག་གཡོན་པར་ཁུར་ཞིང་། གཉེན་ཚང་གི་སྒོ་ཆང་འཛིན་མཁན་རྣམས་ཀྱིས་ཆང་ལ་ཆོ་ག་འཕངས་ཏེ་ཧུབ་གང་རེ་འཐུང་བཞིན་གཉེན་ཚང་དུ་འབབ། ཨ་ཞང་ཚོ་ནི་ཉིན་འདིར་སྐུ་མགྲོན་ནང་ནས་ཡང་མགྲོན་ཡིན་པས། གཟབ་རྒྱས་ཆེ་བའི་སྒོ་ནས་མགྲོན་བསུ་རྒྱ་ཆེན་པོ་བྱེད་པ་དང་། གཉེན་ཚང་གཙོ་བྱས་མགྲོན་པོ་གཞན་རྣམས་ཀྱིས་ཀྱང་ཉིན་འདི་ལ་ཨ་ཞང་ཚང་ལ་ལྷག་ཏུ་བརྩི་བཀུར་དང་མཐོང་ཆེན་ཆེན་པོ་བྱེད་པ་ཡིན། ཨ་ཞང་ཚོས་བུ་མོའི་རྫོང་སྐེད་རྣམས་གཉེན་ཚང་གི་ལྷས་ཀྱི་གདང་ལ་རེ་རེ་བཞིན་བཀྲམ་པ་ཡིན་ལ། ཨ་ཞང་ཚང་གིས་ཁྱེར་ཡོང་བའི་གོན་པ་རྣམས་ཅི་འདྲའི་རྩ་ཆེ་བའམ། ཡང་ན་གོན་པའི་ཁ་གྲངས་ཇི་ལྟར་མང་ན། དེ་ལྟར་ཨ་ཞང་ཚང་གི་རྒྱུ་སྟོབས་ཆེ་བར་བྱེད། ཨ་ཞང་ཚོ་ཁྱིམ་ལ་བསུས་རྗེས། ད་གཟོད་གཉེན་སྟོན་གྱི་འགོ་དངོས་སུ་རྩོམ་པ་ཡིན། ཨ་ཞང་ཚང་གི་སྐྱེས་པ་ཁ་བདེ་ལྕེ་བདེ་ཞིག་གིས་བཀྲ་ཤིས་གཉེན་སྟོན་གྱི་གཏམ་བཤད་པ་ཡིན། ཡ་ལགས། ད་ཁྱོད་ཀ་རང་སྐྱ་སེར་ཟིག་མཚོན་ན། དགོན་པ་ལུང་ཡི་ཐང་ཟེར་ནོ་གི་མཇུག་མ་དམ་ཆོས་རྒྱ་མཚོ་ཆེ་གོ་གདན་ས་ཡིན་ནོ་རྒྱུ། རྗེ་ཁོང་ཉིད་བཟོ་མཚོན་ན་ཆ་གསུམ་སྲོལ་གསུམ་གྱི་ཡལ་ག་རྒྱས་ནོ། མཁས་བཙུན་བཟང་གསུམ་གྱི་འབྲས་བུ་ཐོན་ཟིག། ཆོས་འདུལ་ངོ་པོ་ཏི་14000་ཁོང་དུ་བཅུག་ཟིག། དགེ་སློང་བླ་མ་མང་བོ་ཕེབས་ཟིག། དགེ་འདུན་བརྒྱ་ཕྲག་མང་བོའི་མགོ་ན་སྐུ་ལུས་འོད་ཟེར་འཕྲོ་བའི་བཞུགས་ཟིག། ད་ས་ཆ་འདི་ལ་མཚོན་ན་ཤོག་བར་དུ་ཚར་ཟིག། གསོན་པོ་བར་ཆད་སེལ་ཟིག། བླ་མ་གན་ཟོ་ཅིག་རེ་ཟོ་ར་ཟེར་གྱི། ཨ་ཞང་གཙོ་བོ་ཁྱོད། ཁོ་བོ་རྒྱ་མཚོ་ཁ་ཏོ་གླིང་བ་བྱུང་ན་རྟ་མདང་ལ་འཛོམས་འདང་གི་སེང་གོ། སྐུ་སྒོར་མོ་100་ཡོད་གི། གཉེན་ཚང་གིས་ཀྱང་ཕྱིར་ཨ་ཞང་རྣམས་ལ་གོན་བསྐོན་པ་སྟེ། དེ་ནི་ཨ་ཞང་ལ་ཡོང་མཁན་དུ་ཡོད་པ་དེ་དག་རེ་རེ་ལ་བོད་ལྭ་ཞིག་གི་བཟོ་ཚད་ལོངས་པའི་བཟོ་རས་ཤིག་ལུས་སུ་གོན་དགོས་ལ། བཟོ་རས་ཀྱི་རྒྱུ་སྤུས་བཟང་ངན་དེ་གཙོ་བོ་གཉེན་ཚང་གི་ཁྱིམ་གྱི་འབྱོར་བའི་གནས་ཚུལ་ལ་ཐུག་ཡོད་པ་ཞིག་རེད། ཡང་ས་ཆ་ཁ་ཤས་སུ་བཟོ་རས་ཀྱི་ཚབ་ཏུ་སྒོར་མོ་འཇོག་པ་ཡང་ཡོད། ཁ་ཏོ་གླིང་བ་བྱུང་ན་རྟ་མདང་ལ་འཛོམས་འདང་གི་སེང་གོ། སྐུ་སྒོར་མོ་30་ཡོད་གི། འདི་གི་དུ་བ་ཟིག་ཐོངས། དེ་ལྟར་ཨ་ཞང་ཚོ་དང་སྡེ་ཕྱི་ནང་གི་སྐུ་མགྲོན་རྣམས་གཉེན་ཚང་ལ་འཛོམས་ཏེ། ཤ་མར་ཐུད་གསུམ་གྱི་ཟས་རིགས་སྣ་ཚོགས་ལ་ལོངས་སུ་སྤྱོད་བཞིན། གླུ་ལེན་གར་རྩེད་ཀྱི་དཔལ་ལ་ཅི་དགར་རོལ། དེ་ནས་གླུ་ལེན་གར་རྩེད་ཀྱི་ཚད་ངེས་ཅན་ཞིག་ལ་ཐོན་རྗེས། དམག་ཟུར་ལ་དམག་ལྕག་བཅིང་བ་དང་། ཀ་ཤང་རྒྱག་པའི་བྱེད་སྒོ་སྤེལ་བ་ཡིན། ཀ་ཤང་ནི་ཉིན་ལྟར་གཉེན་སྟོན་ལ་ཡོང་བའི་སྡེ་ཕྱི་ནང་གི་སྐུ་མགྲོན་རྣམས་ཀྱིས་ཁྱེར་ཡོང་བའི་ལག་སྐྱེས་རྣམས་གཉེན་ཚང་དང་ཁ་ཡ་ན་ཚ་རྣམས་ལ་རྩིས་སྤྲོད་པ་ལྟ་བུའི་མཛད་སྒོ་ཞིག་ཡིན། ཡ། ཉོ་ཉོ། ཤ་ཉེ་ཚང་གི་ཨ་ཞང་ཚང་ང་མདའ་སྟོར་གྱི་ར། ཐད་གོ་ཚུར་ཁོ་ན་ཡང་སོང་ངོ་། ཧེ་རེ་རྒྱལ་ལ་ཡང་ཁ་མོ་ང་ཉན་གི་ཡང་མི་འཛིན། ཧེ་རེ་སང་ང་ཡང་བུ་བོ་སང་རྒྱལ་བོ་ཡང་དགའ་ནས། ཨོ་ན་སུ་ནས་ཤ། ས་རུབ་ལ་ཉེ་སྐབས། གཉེན་སྟོན་གྱི་མཛད་སྒོའི་མཇུག་བྱང་རྫོགས་ལ་ཁད་བྱེད་པས། དུས་ལྟར་ཨ་ཞང་ཚང་གི་སྐྱེས་པ་ཞིག་གིས་བཀྲ་ཤིས་ཁ་གཡང་འཇོག་པ་ཡིན། འདི་ནི་གཉེན་ཡ་ཕན་ཚུན་བར་ལ་འགྲིག་མཐུན་ཡོང་ཞིང་། མག་གསར་བག་གསར་གཉིས་ཀྱི་མཛའ་བརྩེའི་རྟག་བརྟན་དང་། ཁ་ལས་རླུང་རྟ་དར་བར་སྨོན་འདུན་ཞུ་བ་དང་ཆབས་ཅིག་དེ་རིང་གི་གཉེན་སྟོན་མཛད་སྒོ་ལ་བཀྲ་ཤིས་འཇོག་པ་ཞིག་ཀྱང་ཡིན། དེ་རྗེས་བཀྲ་ཤིས་འཇོག་པའི་གླུ་ཡི་དབྱངས་རྟ་སྙན་མོ་དང་འགྲོགས་ཏེ། ཨ་ཞང་རྣམས་ཕྱིར་རང་ཁྱིམ་དུ་ལོག་པའི་ལམ་ལ་ཆས་པ་ཡིན། ཡིན་ཡང་གཉེན་ཚང་གི་མ་སྲུ་ཚོས་སྒོ་ཆེན་གྱི་གཡས་ནས་བཀག་སྟེ། ཨ་ཞང་ཚང་གི་གཡུ་དང་ཕྱིར་སྐྱེལ་དགོས་ཞེས་ཨ་ཞང་རྣམས་བདེ་བླག་ངང་འགྲོ་རུ་མི་འཇུག་པས། ཨ་ཞང་རེ་རེ་ཡིས་མ་སྲུ་ཚོ་ལ་ལན་རྩ་ཨེམ་ཙམ་བྱིན་རྗེས་ད་གཟོད་འགྲོ་རུ་འཇུག་པ་ཡིན། ཨ་ཞང་ཚང་གི་ཆང་ཁ་ལོ། ཨོ་ཡ། ཨོ་ཡ། ད་ཟེར་མོ་དུ་ཆང་ཁ་ལོ་ཞིག་གང་ནས་མེད་ན། ཨོ་ཡ། ལན་ཅི་ཞིག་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 ལན་ཅི་ཞིག། བག་གསར་ཡང་གཉེན་སྟོན་གྱི་དགོང་མོ་དེར་གནས་ཚང་ནས་མི་འདུག་པར། རང་གི་གཉེན་ཉེ་དང་འགྲོགས་ཏེ་ཕྱིར་རང་ཁྱིམ་དུ་ལོག་པ་ཡིན་ལ། ཉིན་གསུམ་གྱི་གཞུག་ནས་ཕ་མ་གཉིས་ཀྱིས་རང་གི་བུ་མོ་དེ་གནས་ཚང་དུ་ཕྱིར་བསྐྱལ་དགོས་པ་ཡིན། དུས་དེ་ནས་བཟུང་ད་གཟོད་ཁྱིམ་དེ་ནས་གཏན་སྡོད་བྱས་ཏེ། ཁྱིམ་ཚང་དེའི་ཁྱིམ་བདག་མའི་ལས་ཡོད་ཚད་རིམ་བཞིན་མོའི་སྟེང་ལ་འབབ་དགོས་པ་ཞིག་ཡིན། ཁྱོད་ཚོ་ད་ངེད་ཀྱི་བུ་མོ་ཚ་མོ་འདི་ཐུག་གི་ཐུག་རེ་བྱེད་ཀྱི་ན་ཐུག་ཡི་དགོང་ངོ་མནན་ན་ཐུག་གི། ལྕགས་ཡི་བེ་ནང་ཁེ་ན་ལྕགས་གི། གསེར་རི་ཚུ་རི་གླང་ང་གསེར་གི། ད་འདི་གི་འཛུམ་སུ་སུ་བྱེད་ཀྱི་ན་མགོ་ད་སྐྱ་རྒྱ་ལྕང་ལོ་མ་འདྲ་གི། མྱི་ཆ་རེ་སྐད་ཅིག་བྱེད་ནི་འདྲ་གི། ཁྱི་སྟོང་སུ་སྐད་ཅིག་སྒྲིག་ནི་འདྲ་གི། ཞུན་ཧྭ་བོད་ཁུལ་གྱི་གཉེན་སྒྲིག་སྲོལ་དེ་ཆེ་ཕྱོགས་ནས་བཤད་ན་མདོ་ཁམས་སྤྱིའི་གཉེན་སྒྲིག་སྲོལ་དང་མཐུན་ཞིང་། ཆུང་ཕྱོགས་ནས་བཤད་ན་ས་གནས་རང་གི་ཁྱད་ཆོས་མི་ཉུང་བ་ཞིག་ཀྱང་འདུས་ཡོད། ཐེངས་འདིར་ང་ཚོས་ཞུན་ཧྭ་བོད་ཁུལ་ལས་ཀ་རིང་བིས་མདོ་ས་ཁུལ་གྱི་གཉེན་སྒྲིག་གི་གོ་རིམ་གཙོར་བྱས་ཏེ་བརྙན་ཕབ་བྱས་ཡོད་པས། གཤམ་ནས་དེའི་སྐོར་རགས་ཙམ་བཤད་པར་བྱ། དེ་ཡང་གཉེན་སྒྲིག་སྐབས། ཐོག་མར་གཉེན་ཡ་ཕན་ཚུན་ལ་རྒྱུས་ལོན་གསལ་བོ་བྱེད་དགོས་པ་ཡིན་ཏེ། ཕོ་གསར་ཚང་ལྟ་བུ་ལ་མཚོན་ན། རང་གི་བུ་དང་མོས་མཐུན་བྱུང་བའི་བུ་མོ་དེའི་ལོ་རེའི་བར་སྐལ་འདེབས་པ་དང་། ལག་ལས་ཀ་དང་ཡག་མོ་སྒོ། ཁྱིམ་ཚང་དེའི་མི་རྒྱུད་བཟང་མིན། བུ་མོ་དེའི་ཁ་ལས་དགེ་མིན་བཅས་ལ་བརྟག་རྗེས་ད་གཟོད་གཉེན་སློང་བའི་འགོ་རྩོམ་པ་ཡིན། དེ་ལ་ཐོག་མར་ཁྱིམ་ཚང་ནང་ཁུལ་ནས་གྲོས་བྱས་ཏེ། བུ་མོ་གང་ཞིག་མནའ་མར་སློང་རྒྱུ་ཐག་བཅད་རྗེས། ཕྱོགས་གཉིས་ཀས་བློ་གཏད་ཆོག་པ་དང་། གཞུང་དྲང་ཞིང་འཇོན་ཐང་ལྡན་པ། སྨྲ་མཁས་ཤིང་འཆར་སྒོ་མྱུར་བའི་རྒན་པ་བསམ་ཤེས་ཤིག་བར་བ་རུ་མངགས་པ་ཡིན་ལ། བར་བས་ཆང་ཕང་ཁ་བཏགས་དང་བཅས་ཏེ་གཉེན་པོ་ཚང་ལ་བུ་མོ་སློང་དུ་འགྲོ་བ་ཡིན། དེ་ཡིན་དང་ན་ད་དེ་དེ་རིང་ཚོ་ཉི་མ་བཟང་བོ་སྐར་མ་བཟང་བོ་འདིའི་སྟེང་དེ། གཉེན་སྒྲིག་གི་གྲངས་ཤིག་གི་ད་བུ་ཟིག་ཡོད་དང་ས་ན་མནའ་མ་ཟིག་བཙལ་དགོ་ནོ། ད་བུ་མོ་ཟིག་ཡོད་དང་ས་ན་གནས་འཇུག་དགོ་ནོ་གི་ལ་ཀ་གི། ཨོ་ད་ང་གཉེན་པོ་ཚང་ཚོ་ཡིན་ནི་ཚང་མས་ཨ་ད་རྡོ་ཡི་དུ་ཀ་སྟོང་གི་ནང་གི་ངའི་ཉིན་ག་གཉིས་ཀི་གཅིག་བཙལ་ནས་ཟིག་ངའི་ནུ་མོ་སེང་གེ་གཅིག་བཙལ་ཡི། ཨོ་ད་འདི་ཉིན་པའི་སྐར་མ་བཟང་གི་གསེར་གི་ཐོ་བ་འཇུ་ན། ཨོ་ད་འདི་ཧ་ཧ་ཀི་ཟིག་ང་དགྲ་ལ་ཤོར་གི། སྟག་ཤ་ར་ཟིག་ང་དཔའ་རྩལ་རྒྱས་གི། འདིའི་སྟེང་འདི་རེད་མ་སྲུ་མོ་ཟིག་ང་མཐའ་ལ་འཁོར་གི། སྟེང་འདི་རེད་ད། ཨོ་ད་ངས་ང་འདྲ་འདྲ་བོ་ཁ་འཕྲོ་མངགས་ནས། ད་ང་ནམ་ལངས་གི་དང་བོ་ཡིན་རེད། ད་ཉི་ཤར་གི་རྩེ་མོ་ཡིན་རེད། ད་ངའི་ཆང་ཕང་ཁ་བཏགས་ལག་ག་བཟུང་རེད། ད་ཨ་ཞང་ཚང་གི་གསེར་གྱི་ཡ་ལྕགས་མགོ་ཁུར་རེད། དངུལ་གི་མ་ལྕགས་རྡོག་ཁེ་ན་ནས། ངའི་དུང་གི་ཡག་ཤི་ཐད་ཀི་ཤི་རེད། ང་སྒོ་ཀི་བུ་རེད། སྒོ་ཀི་བཙོག་ཡིན། ཨོ་ད་ཨ་ཞང་ཚང་གི་གཉའ་ན་ད་འདི་ཐོག་འདི་ང་ཉིན་པའི་ཇག་པ་ཚང་གི་ཧང་གི་མདའ་ཡིན་ཟེར་ནོ་ང་ངག་གི། གལ་ཏེ་ཨ་ཞང་ཚང་གིས་རང་གི་བུ་མོ་སྟེར་འདོད་མེད་ཚེ། ཆང་ཕང་ཁ་བཏགས་ལ་གནས་ཚང་མི་གཏོང་བར་ཕྱིར་རྫོགས་པ་ཡིན་ལ། དེ་ནི་རང་གི་བུ་མོ་ཁྱིམ་ཚང་དེ་ལ་སྟེར་འདོད་མེད་པའི་རྟགས་ཤིག་ཡིན། དེ་ལས་ལྡོག་སྟེ། ཐོག་མར་བསྐྱལ་བའི་ཆང་ཕང་ལ་གནས་ཚང་བཏང་བ་ཡིན་ན། དེ་ནི་བུ་མོ་སྟེར་འདོད་ཡོད་པའི་མཚོན་རྟགས་ཡིན་པས། བར་བ་བསྟུད་མར་ཐེངས་འགར་ཨ་ཞང་ཚང་ལ་བུ་མོ་སྟེར་མིན་གྱི་ཚིག་ལེན་དུ་འགྲོ་བ་ཡིན། ཨ་ཞང་ཚང་གིས་རང་གི་བུ་མོ་ཁྱིམ་དེར་གནས་ལ་སྟེར་རྒྱུའི་འཐད་པ་བྱུང་བ་ཡིན་ན། ཕྱོགས་གཉིས་ཀས་གྲོས་ཁ་གཅིག་ལ་བཞག་སྟེ། ཉིན་བཟང་སྐར་བཟང་ཞིག་བདམས་ཏེ་ཚིག་ཆང་འཐུང་བ་ཡིན། ཚིག་ཆང་འཐུང་བ་ནི། ཕྱོགས་གཅིག་ནས་བུ་མོ་སྟེར་རྒྱུ་ཡིན་པར་འཐད་པ་བྱུང་བའི་ཚིག་སྟེར་བ་དང་། ཕྱོགས་གཞན་ཞིག་ནས་རྒྱུ་ནམ་འདེབས་རྒྱུ་དང་། རྒྱུ་རིན་ག་ཚོད་ལེན་རྒྱུ། སྟོན་མོ་ནམ་བྱེད་རྒྱུ་དང་། སྟོན་མོའི་རྒྱ་ཆེ་ཆུང་། ད་རུང་གྲ་སྒྲིག་གཞན་དག་གི་སྐོར་ལ་གྲོས་ལེགས་པོར་བྱེད་པ་ཡིན། གཞན་ཡང་བུ་མོ་གནས་ལ་བསྐྱལ་བའི་ཉིན་གཉིས་ཙམ་གྱི་ཡར་སྔོན་དུ། ཁྱིམ་དེའི་སྡེ་བའི་ནང་གི་སྐྲ་ལས་མཁན་གྱི་མ་བྱན་རེ་གཉིས་གྲོགས་སུ་བསྟེན་ཏེ། བག་གསར་གྱི་མགོ་ལས་པ་དང་། ཆ་མོ་དང་དུང་དཀར་སོགས་ཀྱི་འདོགས་ཆ་ཁ་ཚང་བར་འདོགས་ལ། ལྷས་པའི་ནང་དུ་གོ་རེ་དང་སིལ་ཏོག་སོགས་ཀྱི་ཁ་ར་ཕུན་སུམ་ཚོགས་པར་བརྩིགས་ཏེ། བུ་མོ་གནས་ལ་རྫོང་བར་གྲ་སྒྲིག་གྱ་ནོམ་པ་ཞིག་བྱེད་པ་ཡིན། རྒྱུ་འདེད་པའི་ཉིན་ལ་སླེབས་པ་ན། གཉེན་ཚང་གི་བར་བ་དང་མག་པ། མག་རོགས། ད་རུང་གང་བཟང་གི་གླུ་བ་རེ་གཉིས་བཅས་ཏེ་རྒྱུ་འདེད་དུ་འོང་བ་དང་། ཉིན་དེར་གཙོ་བོ་བུ་མོའི་རྒྱུ་རིན་ཁྱེར་ཡོང་བ་ཡིན་ལ། འགའ་རེས་དགོང་མོ་དེར་བུ་མོ་གནས་ལ་བསྐྱལ་བ་ཡང་ཡོད། དེ་བས་ཨ་ཞང་ཚང་གིས་ རྒྱུ་ཆང་འཐུང་བར་གྲ་སྒྲིག་བྱེད་པ་སྟེ། རྒྱུ་འདེབས་མཁན་ཡོང་མ་ཐག་རང་གི་ཉེ་ཚན་ནང་ཁུལ་གྱི་ཕ་དང་ཨ་ཁུ་རྣམས་དང་། སྡེ་བའི་ནང་གི་གསར་བུ་ཡོད་ཚད་བོས་ཏེ། གཉེན་པོ་ཚང་གི་རྒྱུ་ཆང་ལ་ཁྱེར་ཡོང་ཡོད་པའི་ཆང་དམ་གྱི་ཁ་ཕྱེ་ཞིང་། གནས་ལ་བསྐྱལ་རྒྱུའི་བུ་མོ་དེ་རྒྱུ་ཆང་ཚང་མས་ཆབས་ཅིག་ཏུ་འཐུང་བར་བྱེད་ཅིང་། གླུ་གར་རྩེད་མོས་དུས་འདའ་བར་བྱེད་པ་ཡིན། ཁྱིམ་ཚང་གང་བོས་རང་རང་གི་ས་ན་བྲེལ་འཚུབ་ངང་གྲ་སྒྲིག་གི་ལས་སྣ་ཚོགས་བྱེད་ཀྱིན་ཡོད་དེ། སྒོ་ཕྱི་ནང་ཀུན་ལ་གཙང་སྦྲ་ལེགས་པོ་བྱེད་པ་དང་། ཁང་བའི་ནང་ལ་གདན་ཆ་འདིང་བ་དང་ཅོག་ཙེ་འཇོག་པ། ཀ་ར་སིལ་ཏོག་སོགས་ཀྱི་སྡེར་ཁ་སྒྲིག་པ་བཅས་གྲ་སྒྲིག་ཡོངས་སུ་ཚང་བར་བྱེད་པ་ཡིན། ནང་གི་ཁུག་ཟིག་ཆོག་ལ། ཉིན་དེའི་ཕྱི་དྲོ་ཉི་མ་འཇའ་ལ་ཁད་ཀྱི་དུས་སུ། དམག་ཟུར་དང་དམག་རོགས། བར་བ་འཁོར་དང་བཅས་པ་ཨ་ཞང་ཚང་ལ་དམག་དཔེ་རྣ་འཇོག་འཐེན་པར་འོང་བ་ཡིན། དགོང་མོ་དེར་བག་ཟུར་གྱི་ཁ་ཡ་ན་ཚ་ཚོ་ཨ་ཞང་ཚང་ལ་དམག་ཟུར་གྱི་རྣ་འཇོག་འཐེན་དུ་ཡོང་ཞིང་། དམག་ཟུར་དེ་སྡུག་ལ་གཏོད་གང་ཐུབ་བྱེད་པ་ཡིན། དེ་བས་མྱི་རྣམས་ཀྱིས་ཉིན་དེའི་དགོང་མོ་ལ་དམག་དཔའ་ཡི་རྣ་འཇོག་འཐེན་པའི་དགོང་མོ་ཞེས་བརྗོད། ཆེས་ཉམས་མཚར་ཞིང་ཟང་ཟིང་ཆེ་བ་ནི་དམག་གསར་གྱི་རྣ་མཆོག་འཐེན་པ་དེ་ཡིན། ས་ཆ་འདི་ལ་དཔེ་ཞིག་ཡོད་དེ། དམག་དཔེ་རྣ་མཆོག་དགུ་འཐེན་ཞེས། དམག་དཔེ་རྣ་མཆོག་ཐེངས་དགུ་ལ་འཐེན་པའི་སྲོལ་ཡོད་པས། མ་ཧྲ་རྣམས་མཚམས་མཚམས་སུ་དམག་དཔེ་རྣ་མཆོག་འཐེན་པར་རྒྱུག་པ་དང་། སྡེ་བའི་ནང་གི་ཕོ་གསར་རྣམས་དམག་གསར་གྱི་ཕྱོགས་ནས་ལངས་ཏེ། མ་ཧྲི་དེ་ཚོ་འགོག་གང་ཐུབ་བྱེད་པ་ཡིན། དེ་མིན་དམག་རོགས་དེ་ཡང་ངེས་པར་གླུ་ལེན་གར་རྩེད་ལ་བྱང་ཆ་ཡོད་པ་ཞིག་ཡིན་དགོས་ཏེ། ཁོས་སྙན་མོ་ངག་གི་དབྱངས་ལྟར་དྲངས་ཏེ་གླུ་རེ་བླངས་ཚེ། མ་ཧྲི་ཚོས་རེ་ཞིག་དམག་གསར་གྱི་རྣ་མཆོག་མི་འཐེན་པར་མཚམས་འཇོག་པ་དང་། བར་བས་སྔ་གཞུག་བྱས་ཏེ་མ་ཧྲི་ཚོ་ལ་དངུལ་དོང་ཙེ་རེ་བྱིན་ནས་གནང་བ་བྱས་ན་ད་གཟོད་མ་ཧྲི་ཚོས་ཁོ་ཚོ་གུ་ཡངས་སུ་གཏོང་བ་ཡིན། དགོང་མོ་དེའི་གླུ་ལེན་གར་རྩེད་དང་རྣ་མཆོག་འཐེན་པའི་བྱེད་སྒོ་མཇུག་རྫོགས་རྗེས། དམག་པ་འཁོར་དང་བཅས་པ་ཕྱིར་རང་ཁྱིམ་དུ་ལོག་སྟེ། ཕྱི་ཉིན་བག་གསར་བསུ་བ་དང་སྟོན་མོ་བྱེད་རྒྱུར་གྲ་སྒྲིག་བྱེད་པ་ཡིན། ཕྱི་ཉིན་སྔ་མོའི་སྐྱ་རེངས་དང་འགྲོགས་ཏེ། ཨ་ཞང་ཚང་གི་བཟའ་ཚང་གང་བོ་ཡར་ལངས་ཤིང་། བག་གསར་ལ་གོས་གོན་པ་དང་འདོགས་ཆ་འདོགས་པ་དང་། ཁྱིམ་དེའི་ཨ་མཆོད་ཡང་སྔ་མོ་ནས་ཕེབས་ཏེ། ཚ་ཐབ་སྟེང་ན་གཡང་འབོད་བྱེད་བཞིན་ཡོད། གཡང་འབོད་བྱེད་པ་འདི་ནི། ཁྱིམ་དེའི་གཡང་ཐམས་ཅད་བུ་མོས་ཁྱེར་འགྲོ་ཟེར་ནས། གཡང་ཐམས་ཅད་ཕྱིར་རང་ཁྱིམ་དུ་འགུག་པ་ཡིན་པར་བཤད། གཡང་འབོད་བྱས་ཚར་རྗེས། ཁ་དཔེ་ལ། མི་དགའ་དགའ་མདོག་བྱེད་པ་དེ་ཕོ་གསར་དམག་ལ་འགྲོ་བའི་རྟགས། མི་སྡུག་སྡུག་མདོག་བྱེད་པ་དེ་མོ་གསར་གནས་ལ་འགྲོ་བའི་རྟགས་ཞེས་པ་ལྟར། བུད་མེད་རང་གི་ཕ་མ་གཉིས་གཙོར་བྱས་མཆོད་ཁང་དང་ཁྱིམ་གྱི་སྒོ་ཕྱི་ནང་ལ་ཕྱག་འཚལ་ཞིང་། མིག་ནས་མཆི་མ་བཏོན་ཞིང་ངུ་སྐད་བྱུང་བཞིན་ཕྱིར་བཀྱེད་ཀྱིས། འབྲུ་རིགས་སྣ་ལྔའི་མཆོད་ཁ་འཕེན་ཞོར་སྒོ་ཕྱི་ལ་འབུད་པ་དང་། བག་རོགས་དང་ཁ་ཡ་ན་ཚ་ཚོས་གཡས་ནས་བསྐོར་ཏེ། བག་གསར་གནས་ཚང་གི་ཕྱོགས་སུ་བསྐྱལ་འགྲོ་བ་ཡིན། གཉེན་པོ་ཚང་ཡང་བག་གསར་གྱི་སྔུན་བསུ་བར་སྔ་མོ་ནས་གཏན་འཁེལ་བྱས་ཡོད་པའི་གནས་དེར་ཐོན་ཞིང་། བག་གསར་བསུ་བར་གཉེན་པོ་ཚང་ནས་གླུ་ལེན་གར་རྩེད་ལ་དགའ་བའི་མ་ཧྲི་སྐོར་ཞིག་དང་གསར་བུ་སྐོར་ཞིག་སྔུན་ལ་བུད་དེ། བག་གསར་བག་རོགས་དང་བཅས་པའི་སྔུན་བསུས་ཏེ་ལམ་ཆང་འཛིན་པ་ཡིན། ལམ་ཆང་འཛིན་པ་འདི་ལ། ས་ཆ་འདིའི་ གྲི་སྐོ་ཁྱེར་བ་ཞེས་འབོད་ཅིང་། སྔོན་ཆད་ཡིན་ན། ཨ་ཞང་ཚང་ནས་གཉེན་པོའི་ཚང་བར། གྲི་སྐོ་ཐེངས་108བཟུང་ནས་བསུ་བ་ཅུང་གཟབ་རྒྱས་ཤིག་བྱེད་དགོས་པར་བཤད་མོད། ཡིན་ཡང་དུས་ད་ལྟ། དེ་དག་རེ་རེ་བཞིན་ཉམས་དམས་སུ་སོང་སྟེ། གྲི་སྐོ་འཛིན་པའི་སྲོལ་འདི་ཡང་སྟབས་ཇེ་བདེ་དང་ཚེགས་ཇེ་ཡང་དུ་བཏང་ནས་དེ་འདྲ་མང་བོ་ཞིག་མི་འཛིན། བག་གསར་སྐྱེས་མ་རྣམས་གཏན་འཁེལ་གྱི་གནས་དེར་ཐོན་རྗེས། བག་གསར་གཉེན་ཚང་ལ་སྤྲོད་པའི་བྱེད་སྒོ་སྤེལ་བ་ཡིན་ཏེ། དེ་ཡང་ཐོག་མར་གཉེན་པོ་ཚང་ནས་མྱི་མངགས་ཏེ། གོ་རེ་ཁ་ཏའི་སྟེང་ལ་ཆང་ཕང་ཁ་བཏགས་དང་བཅས་ཏེ་ལམ་ཆང་མགོ་མ་འཛིན་ཞིང་། བག་གསར་འཁོར་དང་བཅས་པར་འཚམས་འདྲི་ཞུ་བ་དང་ཆབས་ཅིག་བག་མ་གནས་ཚང་ལ་སྤྲོད་པའི་རེ་བ་འདོན་པ་ཡིན། ཡིན་ཡང་བག་གསར་ཕྱོགས་ཀྱི་ཨ་ནེ་ཚོས་བག་མ་རིམ་པར་གནས་ཚང་ལ་སྤྲོད་འདོད་མེད་པའི་རྣམ་འགྱུར་བསྟན་ཞིང་། གཉེན་ཡ་ཚང་ལ་གླུ་ལེན་གར་རྩེད་བྱེད་དུ་འཇུག་པ་ཡིན། འདི་ཡང་ཡང་བཟོ་གཅིག་གི་ངེ་ལ་ཟིག་ལོ་ལེན་དགོན་པ་ལ་ཡང་ལ་མོ་ལ་ཡང་ཡེ་ལེན། ཁྱོད་ཚིག་ད་ངེད་ཀྱི་ཨ་ཞང་བཟང་ར་ཁྱེད་ཀྱི་གཉེན་བཟང་གཉིས་ཀ་ལོ་གོང་མ་ཁ་ཐུག་ཚིག་རྫ་བེར་མ་ཅི་ཚིག་ཅི་དོག་གོ་ཡང་རྩ་ཟིག་དྲག་ར་ཤི་ཁ་སི་དེ་ཚིག་བ་བ་ནན་ཇི་ཚིག་དེ་ཚིག་རྒྱུ་ཕུ་རུང་ནང་གི་ཡི་དེ་ཚིག་མ་ཧྲི་མོ་ནན་ཇི་སི་དེ་ཚིག་གཉེན་ཀ་དེ་ར་ཞིག་དེ་ཡི་ཚིག་ཧ་ལི་ཀ་རུ་གཏོང་ཡི་ཧ་ལེ་རི་འདྲ་ཟིག་དགུང་ང་སི་ཁུ་མ་ལེ་མུ་ཁུ་ཆུང་ཡི། ཆུང་ངུ་མོ་འདྲ་ཟིག་ཞིང་ང་གང་གི་རང་ལས་རིན་ཆེན་སེ་ཡིན་སེ་སི་རུ་འདྲ་ཟིག་སྟག་མོ་ས་ལ་ཟོ་ཅིག་རི་སི་ཀ་ཟིག་ཁྱོད་ཚིག་ད་ངེད་ཀྱི་བུ་མོ་ཚ་མོ་འདི་ཐུ་གུ་ཐུ་རེ་བྱེད་ཅི་ན་ཐུ་ཡི་དགུང་ངོ་ནན་ན་ཐུ་གུ་ལྕགས་ཡི་བེ་ནང་ཁེ་ན་ལྕགས་གི་སེ་རི་ཚུ་རི་གླང་ང་སེ་གི། ད་འདི་གི་འཛུམ་སུ་སུ་བྱེད་ཅི་ན་མགུ་ད་སྐྱ་རྒྱ་ལྕང་ལུ་མ་འདྲ་གི། མྱི་ཆ་རི་སྐད་ཅི་བྱེད་ནི་འདྲ་གི། ཁྱི་སྟོང་སུ་སྐད་ཅི་སྒྲིག་ནི་འདྲ་གི། གཟི་གཅིག་ལས་འདམ་མོ་བདེ་བ་འདྲ་གི། སྐད་སྙན་ཁི་ཁི་ཡི་ལྕགས་ནི་འདྲ་གི། ད་འདི་གི་འཛུམ་སུ་འདི་གི་རིན་ཐང་སུ་བྱེད་ཅི་ན། མགུ་ནོ་བ་ཡི་ག་གཏོང་རྒྱ་གུ་གུ། མྱི་ཆ་རི་ཡི་ག་སྐད་རྒྱ་གུ་གུ། བཀྲ་ཤིས་གཡང་ཅུང་ཕུ་གང་གུ་གུ། བཀྲ་ཤིས་སྐྱིད་ལྡན་མདོ་གང་གུ་གུ། བཀྲ་ཤིས་ལི་མ་སྐག་གང་གུ་གུ། དུ་འདྲ་ཟིག་ར་གང་ན་ནང་ར། ཁྱེད་ཀྱི་སེ་གི་གྲི་ཁ་དེ་རི་ཤི་ན་ངེད་ཀྱི་ཧ་ར་ཧ་ཀི་དགའ་གི། ཁྱེད་ཀྱི་ངུ་གི་རྒྱ་ཁ་ཧྲང་ཡི་ཤི་ན་ངེད་ཀྱི་མ་ར་ཧྲི་མོ་དགའ་གི། ཁྱེད་ཀྱི་རྒྱ་རང་ར་ཅི་ཀོ་གུ་ཤི་ན་ངེད་ཀྱི་མྱང་ཅུང་ར་ཧྲང་ཅུང་ཟོ་ཅིག་རི་དགའ་གི་ཟི། ཁྱོད་ཚིག་ད་དེ་རིང་གི་ཉི་མ་བཟང་སྐར་མ་བཟང་། བཀྲ་ཤིས་དོན་འགྲུབ་ཕུན་སུམ་ཚོགས་པའི་ཉི་མ་འདི། ངེད་ཀྱི་བུ་མོ་ཚ་མོ་འདི་ཁྱེད་ཀྱི་ཁ་རྩ་ཧེ་ལེ་དགུ་རྩ་ནས་ནས་ཡེ་ཤི་རི་སང་གི་དོན་རྩ་ནས་ནས། སེ་གི་ཡ་ཅང་མགོ་ཁུ་རེ་ངུ་གི་མ་ཅོ་རྡོ་ཁུ་ནས་ནས། སེ་གི་དགུན་རྒྱལ་གཉིས་ཀ་ཡི་ཡོང་གི་ཅི་རེ། དགུ་དེ་ཀི་ཅི་ཡི་བ་ས་སི་ཟོ་ཅིག་རི་ཤི་ཟ་ཟི། ཁྱོད་ཚིག་ད་ཅིག་གི། ཅིག་གི་རྟ་ར་གོང་མ་དེ་རྟ་ཀི་རུ་འཛོམས་པའི་བཀྲ་ཤིས་ཤོག། ཅིག་གི་མཛོ་ར་བལ་མ་དེ་མཛོ་ཆུང་ཀན་འཛོམས་པའི་བཀྲ་ཤིས་ཤོག། ཅིག་གི་ལུག་ར་ཞུ་མ་དེ་ལུག་ཚེ་རིང་འཛོམས་པའི་བཀྲ་ཤིས་ཤོག། ཅིག་གི་གཡང་ཁང་མི་ཤོ་དེ་སེ་བོང་ཀན་འཛོམས་པའི་བཀྲ་ཤིས་ཤོག། ཅིག་གི་ཇ་བཟང་ཁུ་གི་དེ་ཇ་ཞུ་མ་འཛོམས་པའི་བཀྲ་ཤིས་ཤོག། ཅིག་གི་ཐ་ལ་གཡང་མོ་དེ་མ་ཧྲི་མོ་འཛོམས་པའི་བཀྲ་ཤིས་ཤོག། ཅིག་གི་གོས་ཀ་སི་ཟི་དེ་བུ་ཚུ་བཞིན་འཛོམས་པའི་བཀྲ་ཤིས་ཤོག། ད་ཆ་ནང་མོ་བཞི་གི་ད་ཙོ་རུ་ག་ཤེ་ར་ཅན་གི་བུ་སུན་སུན་འདྲེ། མཇུག་མཐར་བག་མ་སྤྲོད་པའི་དུས་ལ་ཐོན་པ་ན། ཐོག་མར་བག་མ་བསྐྱལ་ནས་ཡོང་མཁན་གྱི་ཨ་ནེ་ཚོའི་ནང་ནས། སྐད་ངག་བདེ་བའི་མ་ཧྲི་གཉིས་ཀྱིས་ཕྲག་སྟེང་ནས་ཁ་བཏགས་ཤིག་བསྣར་ཏེ་བཀྲ་ཤིས་འཇོག་པ་ཡིན། སྐབས་འདིར་ཐོན་པ་ན། བག་གསར་གཉེན་ཚང་གི་བག་གསར་རྣམས་ལ་སྤྲོད་པའི་གོ་རིམ་ཡོངས་སུ་མཇུག་རྫོགས་པ་ཡིན། ཧྲ་མོ་རེད། ཧྲ་མོ་རེད། ད་ཁྱེད་ཁ་བཏགས་གི་ཐད་ལ་ཐོན་ད་ཁྱོད། ཤོད་ཀྱི་མ་རེད། གཉེན་ཚང་ལ་མཚོན་ན། ཉིན་འདི་ནི་བུ་ལ་མནའ་མ་ལེན་པའི་བཀྲ་ཤིས་པའི་ཉིན་མོ་ཡིན་པས། སྔ་མོ་ནས་གཉེན་སྟོན་རྒྱ་ཆེན་ཞིག་བྱེད་པར་གྲ་སྒྲིག་ལེགས་པོར་བྱས་ཡོད། དེ་བས་གཉེན་ཚང་གི་སྒོ་ཕྱི་ནང་ཀུན་ཏུ་ཤ་ཉེ་རིང་དང་། སྡེ་བའི་ནང་གི་རོགས་བྱེད་པར་ཡོང་མཁན་རྣམས་ཀྱིས་བྲེལ་འཚུབ་ཀྱིས་གྲ་སྒྲིག་གི་ལས་སྣ་ཚོགས་སྤེལ་བཞིན་ཡོད། དེ་ལས་གཞན་སྔགས་པ་གཉིས་གདན་དྲངས་ཏེ་གཡང་འབོད་བྱེད་ཀྱིན་ཡོད། བག་གསར་དེ་གཉེན་ཚང་གི་ཁྱིམ་གྱི་སྒོ་ཁར་ཐོན་རྗེས། གཉེན་ཚང་གི་ཁྱིམ་བདག་མའམ་ཡང་ན་མ་ཧྲི་ཞིག་གིས་མནའ་མའི་ལག་ཏུ་འོ་མ་དཀར་ཡོལ་འབྲུག་མ་གང་འཇོག་པ་ཡིན། ཡང་ས་ཆ་ལ་ལས་འབྲུ་རིགས་སྣ་ལྔས་གང་བའི་དཀར་ཡོལ་ལག་ཏུ་འཇོག་པ་ཡང་ཡོད། མནའ་མས་ལག་གི་དཀར་ཡོལ་འབྲུག་མ་ལས་འོ་མའི་ཆོ་ག་འཕེན་ཞོར་དུ་རིམ་གྱིས་ཁྱིམ་ལ་འཛུལ་བ་ཡིན། དེ་ཡང་བག་གསར་ཐད་ཀར་དུ་མི་ཁང་གི་ནང་དུ་སོང་སྟེ། ཐབ་ཁུང་ནང་དང་ཐབ་ཀའི་རྩ་ལ་འོ་མའི་ཆོ་ག་འཕེན་པ་དང་། ཐབ་ཀ་དང་གྲལ་མགོ་ལ་འཁོར་ཏེ་ཕྱག་གསུམ་འཚལ་བ་ཡིན། འདི་ནི་བག་གསར་ཏེ། དུས་དེ་རིང་ནས་བཟུང་ཁྱིམ་འདིའི་ཐབ་ཀའི་བདག་མོའམ་ཁྱིམ་བདག་མར་གྱུར་པའི་རྟགས་སུ་བྱེད། བྱེད་སྒོ་འདི་དག་སྤེལ་ཚར་རྗེས་ད་གཟོད། བག་གསར་བག་རོགས་གཉིས་ཁྱིམ་དེའི་ཁང་མིག་ཆུང་ཆུང་ཞིག་ཏུ་བསུས་ཏེ། ཟས་རིགས་སྣ་ཚོགས་ཀྱི་སྣེ་ལེན་ལེགས་པོར་བྱེད་པ་ཡིན། འདི་ལ་མནའ་མ་སྒོ་འོག་ཏུ་འཛུལ་བ་ཞེས་ཀྱང་འབོད། ཨ་ཞང་རྣམས་ཀྱིས་བུ་མོའི་རྫོང་སྐེད་དུ་ཁྱེར་ཡོང་བའི་གོན་པ་རྣམས་ཕྲག་གཡོན་པར་ཁུར་ཞིང་། གཉེན་ཚང་གི་སྒོ་ཆང་འཛིན་མཁན་རྣམས་ཀྱིས་ཆང་ལ་ཆོ་ག་འཕངས་ཏེ་ཧུབ་གང་རེ་འཐུང་བཞིན་གཉེན་ཚང་དུ་འབབ། ཨ་ཞང་ཚོ་ནི་ཉིན་དེར་སྐུ་མགྲོན་ནང་ནས་ཡང་མགྲོན་ཡིན་པས། གཟབ་རྒྱས་ཆེ་བའི་སྒོ་ནས་མགྲོན་བསུ་རྒྱ་ཆེན་པོ་བྱེད་པ་དང་། གཉེན་ཚང་གཙོ་བྱས་མགྲོན་པོ་གཞན་རྣམས་ཀྱིས་ཀྱང་ཉིན་འདི་ལ་ཨ་ཞང་ཚང་ལ་ལྷག་ཏུ་བརྩི་བཀུར་དང་མཐོང་ཆེན་ཆེན་པོ་བྱེད་པ་ཡིན། ཨ་ཞང་ཚོས་བུ་མོའི་རྫོང་སྐེད་རྣམས་གཉེན་ཚང་གི་ལྷས་ཀྱི་གདང་ལ་རེ་རེ་བཞིན་བཀྲམ་པ་ཡིན་ལ། ཨ་ཞང་ཚང་གིས་ཁྱེར་ཡོང་བའི་གོན་པ་རྣམས་ཅི་འདྲའི་རྩ་ཆེ་བའམ། ཡང་ན་གོན་པའི་ཁ་གྲངས་ཇི་ལྟར་མང་ན། དེ་ལྟར་ཨ་ཞང་ཚང་གི་རྒྱུ་སྟོབས་ཆེ་བར་བྱེད། ཨ་ཞང་ཚོ་ཁྱིམ་ལ་བསུས་རྗེས། ད་གཟོད་གཉེན་སྟོན་གྱི་འགོ་དངོས་སུ་རྩོམ་པ་ཡིན། ཨ་ཞང་ཚང་གི་སྐྱེས་པ་ཁ་བདེ་ལྕེ་བདེ་ཞིག་གིས་བཀྲ་ཤིས་གཉེན་སྟོན་གྱི་གཏམ་བཤད་པ་ཡིན། ཡ་ལགས། ད་ཁྱོད་ཀ་རང་སྐྱ་སེར་ཟིག་མཚོན་ན། དགོན་པ་ལུང་ཡི་ཐང་ཟེར་ནོ། རྗེ་འཇིགས་མ་དམ་ཆོས་རྒྱ་མཚོ་ཇག་པོ་གདན་ས་ཡིན་ནོ། རྒྱུ་ རྗེ་ཁོང་ཉིད་ཟིག་མཚོན་ན་ཆ་གསུམ་སྲོལ་གསུམ་གྱི་ཡལ་ག་རྒྱས་ནོ། མཁས་བཙུན་བཟང་གསུམ་གྱི་འབྲས་བུ་ཐོན་ཟིག། ཆོས་འདུལ་ངོ་པོ་ཏི་84000ཁོང་དུ་བཅུག་ཟིག། དགེ་སློང་བླ་མ་མང་བོ་ཕེབས་ཟིག། དགེ་འདུན་བརྒྱ་ཕྲག་མང་བོའི་མགོ་ན་སྐུ་ལུས་འོད་ཟེར་འཕྲོས་པའི་བཞུགས་ཟིག། ད་ས་ཆ་འདི་ལ་མཚོན་ན་ཕྱོགས་བར་དུ་ཚར་ཟིག། གསུང་པོ་བར་ཆད་སེལ་ཟིག། བླ་མ་གན་ཟུག་ཅིག་རེ་ཟུག་ར་ཟེར་གྱི། ཨ་ཟུག་གཙོ་བོ་ཇོ། ཁོ་རྒྱ་ཚོ་ཁ་ཏོ་གླིང་བ་བྱུང་ན་རྟ་མདང་ལ་འཛོམས་འདུག་གི་སེང་གོ། སྐུ་གོང་མོ་རྒྱ་ཡོད་གི། གཉེན་ཚང་གིས་ཀྱང་ཕྱིར་ཨ་ཞང་རྣམས་ལ་གོན་བསྐོན་པ་སྟེ། དེ་ནི་ཨ་ཞང་ལ་ཡོང་མཁན་དུ་ཡོད་པ་དེ་དག་རེ་རེ་ལ་བོད་ལྭ་ཞིག་གི་བཟོ་ཚད་ལོངས་པའི་བཟོ་རས་ཤིག་ལུས་སུ་གོན་དགོས་ལ། བཟོ་རས་ཀྱི་རྒྱུ་སྤུས་བཟང་ངན་དེ་གཙོ་བོ་གཉེན་ཚང་གི་ཁྱིམ་གྱི་འབྱོར་བའི་གནས་ཚུལ་ལ་ཐུག་ཡོད་པ་ཞིག་རེད། ཡང་ས་ཆ་ཁ་ཤས་སུ་བཟོ་རས་ཀྱི་ཚབ་ཏུ་སྒོར་མོ་འཇོག་པ་ཡང་ཡོད། ཁ་ཏོ་གླིང་བ་བྱུང་ན་རྟ་མདང་ལ་འཛོམས་འདུག་གི་སེང་གོ། སྐུ་གོང་མོ་30ཐམ་པ་གི་འདི་གི་དུ་བ་ཟིག་ཐོན། དེ་ལྟར་ཨ་ཞང་ཚོ་དང་སྡེ་ཕྱི་ནང་གི་སྐུ་མགྲོན་རྣམས་གཉེན་ཚང་ལ་འཛོམས་ཏེ། ཤ་མར་ཐུད་གསུམ་གྱི་ཟས་རིགས་སྣ་ཚོགས་ལ་ལོངས་སུ་སྤྱོད་བཞིན། གླུ་ལེན་གར་རྩེད་ཀྱི་དཔལ་ལ་ཅི་དགར་རོལ། དེ་ནས་གླུ་ལེན་གར་རྩེད་ཀྱི་ཚད་ངེས་ཅན་ཞིག་ལ་ཐོན་རྗེས། དམག་ཟུར་ལ་དམག་ལྕག་བཅིང་བ་དང་། ཀ་ཤང་རྒྱག་པའི་བྱེད་སྒོ་སྤེལ་བ་ཡིན། ཀ་ཤང་ནི་ཉིན་ལྟར་གཉེན་སྟོན་ལ་ཡོང་བའི་སྡེ་ཕྱི་ནང་གི་སྐུ་མགྲོན་རྣམས་ཀྱིས་ཁྱེར་ཡོང་བའི་ལག་སྐྱེས་རྣམས། གཉེན་ཚང་དང་ཁ་ཡ་ན་ཚ་རྣམས་ལ་རྩིས་སྤྲོད་པ་ལྟ་བུའི་མཛད་སྒོ་ཞིག་ཡིན། ཡ། ཉོ་ཉོ། ཤ་ཉེ་ཚང་གི་ཨ་ཞང་ཚང་ག་མདའ་སྟོན་རྒྱུ་ར། ཚུར་ཁོ་ན་ཡོང་སོང་ངོ་། རེ་རྒྱལ་ལ་ཡོང་ཁ་མོ་ང་ཉན་གི་ཡོང་མི་འཛིན། རེ་སང་ཡང་བུ་སང་རྒྱལ་བོ་ཡང་ག་ནས། ཨོ་ན་སུ་ནས་ཤ། ས་རུབ་ལ་ཉེ་སྐབས། གཉེན་སྟོན་གྱི་མཛད་སྒོའི་མཇུག་ཀྱང་རྫོགས་ལ་ཁད་བྱེད་པས། དུས་ལྟར་ཨ་ཞང་ཚང་གི་སྐྱེས་པ་ཞིག་གིས་བཀྲ་ཤིས་ཁ་གཡང་འཇོག་པ་ཡིན། འདི་ནི་གཉེན་ཡ་ཕན་ཚུན་བར་ལ་འགྲིག་མཐུན་ཡོང་ཞིང་། མག་གསར་བག་གསར་གཉིས་ཀྱི་མཛའ་བརྩེའི་རྟག་བརྟན་དང་། ཁ་ལས་རླུང་རྟ་དར་བར་སྨོན་འདུན་ཞུ་བ་དང་ཆབས་ཅིག་དེ་རིང་གི་གཉེན་སྟོན་མཛད་སྒོ་ལ་བཀྲ་ཤིས་འཇོག་པ་ཞིག་ཀྱང་ཡིན། དེ་རྗེས་བཀྲ་ཤིས་འཇོག་པའི་གླུ་ཡི་དབྱངས་རྟ་སྙན་མོ་དང་འགྲོགས་ཏེ། ཨ་ཞང་རྣམས་ཕྱིར་རང་ཁྱིམ་དུ་ལོག་པའི་ལམ་ལ་ཆས་པ་ཡིན། ཡིན་ཡང་གཉེན་ཚང་གི་མ་སྲུ་ཚོས་སྒོ་ཆེན་གྱི་གཡས་ནས་བཀག་སྟེ། ཨ་ཞང་ཚང་གི་གཡུ་དང་བྱུ་རུ་གཅིག་དགོས་ཞེས་ཨ་ཞང་རྣམས་བདེ་བླག་ངང་འགྲོ་རུ་མི་འཇུག་པས། ཨ་ཞང་རེ་རེ་ཡིས་མ་སྲུ་ཚོ་ལ་ལབ་རྩ་ཨེན་ཙམ་བྱིན་རྗེས་ད་གཟོད་འགྲོ་རུ་འཇུག་པ་ཡིན། ཨ་ཞང་ཚང་གི་ཆང་ཁ་ལོ། ཨོ་ཡ། ཨོ་ཡ། ད་ཟེར་མོ་དུ་ཆང་ཁ་ལོ་ཞིག་ལོང་ནི་མི་ལ། ཨོ། ལེན་ཅི་ཞིག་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 ལེན་ཅི་ཞིག། བག་གསར་ཡང་གཉེན་སྟོན་གྱི་དགོང་མོ་དེར་གནས་ཚང་ནས་མི་འདུག་པར། རང་གི་གཉེན་ཉེ་དང་འགྲོགས་ཏེ་ཕྱིར་རང་ཁྱིམ་དུ་ལོག་པ་ཡིན་ལ། ཉིན་གསུམ་གྱི་གཞུག་ནས་ཕ་མ་གཉིས་ཀྱིས་རང་གི་བུ་མོ་དེ་གནས་ཚང་དུ་ཕྱིར་བསྐྱལ་དགོས་པ་ཡིན། དུས་དེ་ནས་བཟུང་ད་གཟོད་ཁྱིམ་དེ་ནས་གཏན་སྡོད་བྱས་ཏེ། ཁྱིམ་ཚང་དེའི་ཁྱིམ་བདག་མའི་ལས་ཡོད་ཚད་རིམ་བཞིན་མོའི་སྟེང་ལ་འབབ་དགོས་པ་ཞིག་ཡིན།